ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አኽባር ቀድም እግልኩም ወክማ ልሙድ ሰልፍ ለዐባይ ርእሱም። እዳረት አቅሊም ዐንሰበ መዳሊት ማህረጃን ክም አትመመት አከደት። ዲብ ሙዴርየት ፈሮዕ ልብለ ዲብ መአሰሳት ዓፍየት ለወልደ ዐመሲ ለዐቤ። እዳረት ሙዴርየት ከረን ዐማር ለከስስ እጅትማዕ ምስል ስካን ወዴት። ዲብ ኒጀር እንቅላብ ለወደ ሐሽም ዐስከርየት ሕኩመት ሐዳስ አቄመ። እት ባንግላዴሽ ሕማም ሐዝ ደንግ ስካን ለዐድ ክም አትሻቀለ ተሐበረ። ሩስያ ጽዋር ነወዊ ለረፍዐ ጥያራት እት ጀው ምሒጥ አርክቲክ ሐረከት። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። እዳረት አቅሊም ዐንሰባ ምን ዮም 13 አስክ ዮም 20 ኦጎስት ሐረት ኤክስፖ እታ ለትትሐደር ማህረጃን ወጠኒ ሰነት 2023 እግል ትሻርክ ትወዴ ለጸንሐት መዳሊት ክም አትመመት ሙዲር ዓም ቅስም ዓዳት ወርያደት ለአቅሊም አሰይድ ሱራጅ ሐጂ ሐበረ። ለጽበጥ ዳስ ዓዳት፣ ትልህያ፣ ዕፈ ስወር ወአላት፣ ቂሾት አቅሊም ወብዕድ ለከምከመ ክምሰልቱመ አፍሀመ። ለዕፈ ስወር ወአላት አርዛቃት ለአቅሊም እብ ዓመት፣ አርዛቃት ሐርስ ወሲያሐት ሄነ እብ ፍንቱይ፣ መትመዳድ ማሕበራዊ ክዳማት ክምሰልሁመ ረስም ክምሰል ልትረከብ ዲቡ እብ ተውሳክ አብርሀ። መስኡል ልጅነት ትልህየ ዓዳት ወሙሲቀት መምህር እስማዒል መሐመድ ኑር እብ ጀህቱ፣ እብ አላት ሙሲቀት ናይ ዓዳት ለተላ ትልህያ ቀደም እላ ለኢትበርበረ ወዲብ ብቆት በዳህ ለትከረ ሕካያት ነባሪ፣ ትንከር ለበብስ ዓዳት ወብዕድ ዱሉይ ክምሰል ሀላመ ሐበረ። ዲብ ደንጎባ ህዬ ኩሎም መሽተረከት ጀህት ለበርናምጅ እግል ልትዐወት ለወደዋ መዓወነት ጅህድ ወአበርካት ሐመደ። ዲብ ሙዴርየት ፎሮ፣ ዲብ አወላይት ክፍለት ሰነት 2023፣ ዲብ መአሰሳት ዓፍየት ናይላ ትፈረጀ ዐመሲ ዕልብ እብ 20 ምን ምእት ክምሰል ዐባ፣ መስኡል መአሰሳት ዓፍየት ነርስ ውላደት መሓሪ ቃልአብ ሐበረ። እሊ ለከስስ ተቅሪር ብነ፣ ተፋሲሉ ሄኒ ምን መንሱር ዑስማን። ዲብ ምዴርየት ፈርዖ፣ ዲብ አወላይ ስስ ወርሕ ናይ ሰነት 2023፣ ዲብ መአሰሳት ዓፍየት ናይ ለትፈረጀያ ዐመሲ ዐደደን እብ 20 ምእታይት ክም ዐባ መስኡል መአሰሳት ዓፍየት ነርስ ውላደት መሓሪ ቃልአብ ሐበረ። እምበል እሊ፣ አስክ መአሰሳት ዓፍየት ዲብ ለአትቃብላ መራዐየት ወጂበት ለታብዓ ዐደደን እብ 4 ምእታይት፣ መትመዳድ ፍድኢት ህዬ እብ 5 ምእታይት ክም ወሰከ አፍሀማ። እብ ጅማዕ ለለዐዱ ሕማማት እግል ልትከረዖ እብ ለገብእ ትሉሉያት ፋዝዖት፣ እብ ምራዶም ፍሕስ ለወዱ መዋጥኒን ዐደዶም ክም ወሰከ ለሐበረ ነርስ መሓሪ፣ ፍሑስ HIV ወሐለግ ምን ለገብአ እግለን 503 ዐመሲ ዐደድ ዐደዮ ባሕ ክም ዐላ ሐበረ። ፍሑስ ሕማም TB ናይለ ወደው ዐደዶም እብ 36 ምእታይት ክም ነቅሰ፣ ፍሑስ ምን ለወደው ህዬ ሰማን ነፈር ሌጠ እብለ ሕማም ጽቡጣም ክም ጸንሐው እንደ ሐበረ፣ ለትረአ ነቃስ ዲብ ድዋራት ረዪም ፊራሮ ሰበት ገብአ ክምቱ ወደሐ። ሕማም መላርየት እብ ለከስስ ህዬ ነርስ መሓሪ ለሕማም ዲብ አሌለዮት ወነዳፈት ቀነብያት ዲብ ነዘሞት ወለሐመው ዲብ ሳረዮት ለረከዘ ወራታት ገብእ ክም ህለ ሐበረ። ነርስ መሓሪ ዲብ ደንጎባ ዲብ ዐቦት ዓፍየት ልሰጀል ለህላ ተጠውር ፈድል መዓወነት መሻርከት እብ ዓመት ዶር ሙደራእ ህዬ እብ ፍንቱይ ክምቱ እንደ ሐበረ፣ እግል ለሔሰት ፍገሪት መሻረከት ኩሉ ጀሀት እግል ትዕበ ትፋና። ዲብ ምዴርየት ፈሮ፣ ክልኤ ዕያደት፣ ሰለስ መርከዝ ዓፍየት ወአርበዕ ንቀጥ ዓፍየት ከደማት ሰኒ ለሀይበ ህለያ። ሙዲር መዲነት ከረን አሰይድ ረዘነ አርአያ፣ ምን ዮም 2 አስክ 8 ኦጎስት ዲብ በራምጃት ዐማር ወእጅትማዕየት ለረከዘ እጅትማዕ ምስል ስካን ወዳ። መዓወነት ወመትሐያብ አሳስ ዐቦት ወተጠውር ክምሰልቱ ለሐበረ አሰይድ ረዘነ፣ ዲብ ኩሎም ወራታት ወጠን መሻረከት ውቅል አከዶት መርሐለት ለትጠልብ ውዳይ ክምሰልቱመ አከዳ። ርዝቅ ዕጨይ እግል ኢልስረት መስኡልየት ለለአረፍዕ ወቀይ እግል ልሰርገል እንደ አትፋቀደ ሄኒ፣ በራምጃት ሕፍዘት ማይ ወትርበት፣ ሳወዮት ሐስያት ወሸትል እብ ለትወቀላ እግል ልሸቀ ዲቡ፣ ክምሰልሁመ ሕዝዓት እብ ቀተሮት፣ ርዝቅ ዕጨይ ወሐይዋናት ከደን እግል ረዘቆት ጅህድ እግል ልግበእ አትፋና። ቀወሺ ወደገጊት እንደ ትከምከመያ ክዳማት እጅትማዒ እግል ልርከባ ለአትፋቀደ አሰይድ ረዘነ፣ ነዳፈት ቀነብያት እግል ልትደመን ወሐናኒት ለትትፋረ ዲቡ እግል ልትደፈን፣ ለመድ ድንጉር እግል ልትሸነክ፣ ሃይበት ክዳማት እግል ራቀቦት ወደራይብ አራዲ ወእንሱስ ዲብ ወቅቱ እግል ልትደፋዕ ትፋና። ዲብ ደንጎባ መሻርከት ቀረቦት ጋዝ እግል ልደመን፣ ሸነኮት ግማመት ሕስር ውቅል እግል ልትሀየቡ፣ መሕገዝ ማይ እዳረት ደዋይሕ በጉ ሐል እግል ልርከብ፣ ከዛን እግል ልትበኔ፣ እብ ሰበብ ኢመትከምካም ምን ዐገሎ ተዕሊም ለሬመው አጀኒት ተዕሊም እግል ልርከቦ፣ ክምሰልሁመ ለተኤተና በራምጃት ዐማር እት መዓል እግል ልውዓል ለልብል ወብዕድ አራእ ወፊናታት ቀደመው። ዲብ ሐዋጹ ሙዴርየት ዐዲ ቀይሕ ሽሩጣት ለአትመመው 19 አዋልድ አንሳት ለልትረከቦ ዲቦም 70 ስካን አርድ ጤሳ ተህየበው። እተ እት ዮም 10 ኦጎስት ለገአ ተውዝዕ ከሊመት ለአስመዐ መስኡል ፈርዕ ውዛረት አርድ፣ ማይ ወአድዋር ለሙዴርየት ሻብ ከሰተ ሰልጠነ፣ ለተውዝዕ እብ አሳስ ቃኑን ወመምርሒታት ውዛረት አርድ፣ ማይ ወአድዋር ክምሰል ሰርገለ ሐበረ። መስኡል ውሕደት እቅትሳድ ዐማር አሰይድ ረዘነ ፍስሃየ እብ ጀህቱ፣ እግላ ለአርድ ነስአው አሰናይኩም ሐቆለ ቤለ፣ ለአራዲ ዲብ መንፈዐት እግል ልውዓል ተሐሰበ። መመቅርሓይ ሽቅል እዳረት ደዋይሕ መንደፈራ እብ ጀህቱ፣ ለሽቅል እግል ትሰርገል አርበዕ ሰነት ለሸቀው አንፋር ልጅነት ሐመደ። አራዲ ጤሰ ለተህየበው መዋጥኒን ሄነ ዋጅቡ ለአትመመ ሕቁቁ ክም ረክብ እንደ አሸረው፣ ለተህየበው አራዲ ዲብ መንፈዐት ክምሰል ለአውዑሉ አከደው። ሐዋጹ ምን መዲነት ዐዲ ቀይሕ እንክር ቅብለት ሐድ 7 ኪሎ ሜትር እንደ ሬመት ትትረከብ። አንፋር መክተብ መርከዚ ፖሊስ ወፈርዕ አቅሊም ምግብ፣ እት ዮም 10 ኦጎስት ዲብ ድዋራት ማይ ድምነት፣ ሼቀሮት ዕጨይ ክምሰልሁመ ሸቲል ወሽቅየት አሸረዐት ለከምከመ ወራታት ኬዋ ሰርገለው። ለሐድ 270 ነፈር ሻረከው ሽቅል፣ ዝያድ 2000 ሸትል ክምሰል ሸተለ፣ ምና ምነዝመት ለሽቅል ሌተናል ኮሎኔል ሀይለ በርሀ ሐበረ። ፖሊስ እት ዐማርማ ክም ኩሎም ጀህት እብ ሕስር ውቅል ከድም ዲቡ ክም ሀላ ለሐበረ ሌተናል ኮሎኔል ሀይለ፣ አንፋር ለአርአው መሰባል ሐመደ። ዲብ ደንጎባ ሸትል ክም ኩሉ ሕያይ ትሉሉይ መታብዐት ወመራዐየት ሰበት ተአትሐዝዩ፣ አስክ ለዐቤ ኩሎም አፈራዐት ወአርካን አካን መታብዐት ወጂበት እግል ሊደው ዲቡ ስታት ክም ሀላ ምን መነዝመት ጀህት ለትረከበት ሐብሬ ወደሐት። ሓይሳም መተቅብለትና ሐቆ እለ መትዓደይት ሙሲቀት ሐጫር ህዬ አክባር ካርጅ። ዲብ ኒጀር እንቅላብ ለወደ ሐሽም ዐስከርየት እብ ርኢስ ውዘራእ ዐሊ መሀማን ለትትመረሕ ሕኩመት ሐዳስ ክምሰል አቄመ እት ዮም 10 ኦጎስት ሐበረ። መትአሳስ ለሕኩመት መነዘመት እቅትሳድ ድወል ምውዳቅ ጸሓይ አፍሪቃ እግል ትንስኡ እብለ ወጅብ ምስዳራት እግል ትህደግ ዲብ አቡጃ ናይጄርያ እጅትማዕ ሻፍግ ዲብለ ትወደ ዲቡ ለህሌት ወክድ ቱ። ርኢስ አይቨሪ ኮስት አላሳን ዋተራ እት ለሀበዩ ሸሬሕ፣ ለመነዘመት መትአታታይ ዐስከርየት እንደ ወዴት፣ ቃኑንየት ሕኩመት ኒጀር እግል ትብለስ ምስዳር እግል ትንሳእ ክም ቀረረት ቱ ለተሐበረ። አሜሪካ ወፈረንሳ ለቀራር ናይላ መነዘመት እቅትሳድ እት ለአይዳ፣ ማሊ ወቡርኪና ፋሶ ሄነ መቃወመተን ሻርሐት ህለያ። ዘማተ ውላድ ካርጅ እግል ክርዐት ለአመመ ክምሰልቱ እብላ ሜርሓቱ ለልትሐበር እንቅላብ ሕኩመት ኒጀር፣ ዝያድ 80 ምን ምእት ምን ሸዐብ ናይላ ደውለት ክምሰል ትከበተዩ ቱ ልትሐበር ለሀለ። ባንግላዴሽ ብዝሐ ሐማይም ናይለ እብ ዐደዮ ነኪሽ ሐናኒት ለልትሐላለፍ እብ ለመድ እብ ዌልካም ለልትአመር ሕማም ሐዝ ደንግ ሸቀላት ክምሰል ሰበበ እተ ተሐበረ። ለሐልፈ 24 ሰዓት ሐድ 3000 ነፈር ክም ሐመው ወምን ልውሕዶ 12 ክም ሞተው፣ ዕልብ ሐማይም ዝያድ 87000 ክምሰል በጽሐ፣ ለሞተው ሄኒ ዝያድ 360 ክምሰል ቶም ተአመረ። ዲብ ባንግላዴሽ ምን ወርሕ ጁን እስክ ሰብተምበር ሒን ከረም ሰበት ቱ፣ ዐደዮ ሐዝ ደንግ ክምሰል ልትኬለም፣ እስክ ለህን ለሕማም ሐን መራቀበት ክምሰል ይአታ ልትሐበር። ሐዝ ደንግ ዲብ ድወል ረይ ምፍጋር ጸሓይ፣ ኤስያ ወግብለት አሜሪካ እት አዳም ከሳር ብዙሕ ክምሰል ሰብብ ልትአመር። ሩስያ ጽዋር ነወዊ እግል ልትወተድ ዲበን ለቀድራ ጥያራት ህጁም ማለ 10 ኦጎስት ዲብ ክሎሊት ጀው ናይ ምሒጥ አርክቲክ ሐረከት። ለልእከት አተላላይ ናይላ ዲብላ ድዋራት ትወዲ ለጸንሐት ታያን ክምሰልቱ፣ ውዛረት ድፋዕ ናይላ ደውለት እብ ተውሳክ ሐበረት። ለሐረከት ቃኑን እዲና ለትከይድ ክምሰል ይዐለት ለውዛረት እብ ተውሳክ ሐበረት። ሩስያ ሐረካት ዐስከርየት ሕልፍ ኔቶ እግል ትታብዕ፣ ዲብ ምሒጣት አርክቲክ ወሰላም፣ ክምሰልሁመ ዲብ በሐር ባልቲክ ወበሐር ጸላም ወራታት ታያን ትሉሉይ ክምሰል ወዴ ተቃሪር ለአፍህም። አርእስ አክባር እብ ድግማን። እዳረት አቅሊም ዐንሰበ መዳሊት መሀረጃን ክም አትመመት አከደት። ዲብ ሙዴርየት ፈሮ ዕልብላ ዲብ መአሰሳት ዓፍየት ለወልደ ዐመሲ ለዐቤ። እዳረት ሙዴርየት ከረን ዐማር ለከስስ እጅትማዕ ምስል ስካን ወዴት። እት ኒጀር እንቅላብ ለወደ ሐሽም ዐስከርየት ሕኩመት ሐዳስ ለአስስ። እት ባንግላዴሽ ሕማም ሐዝ ደንግ ስካን ለዐድ ክም አትሻቀለ ተሐበረ። ሩስያ ጽዋር ነወዊ ለረፍዐ ጥያራት እት ጀው ምሒጥ አርክቲክ ሐረከት። ሐይሳም መተቅብለትና አክባር እብ ዓመት እትለ አቱማም ህሌና ወምስል ለታርፍ ለሀለ በራምጃትና ሐንከ።